ଭାଉଜ ଅଭିଶାପ ଦିଅ। ଏ ଅପଦାନ ଦିନଟା ଏ ପରିବାର ପାଇଁ କିଛି ବି କରିପାରିଲାନି। ଶେଷରେ ଭାଇ ବଞ୍ଚି ଯାଉ ଯାଉ ତମକୁ ବିଧବା ହବାକୁ ପଡ଼ିଲା। ଆଉ ଏ ଘରର ଏମିତି ନେଇ ତମକୁ ବାହାରେ ଚାକିରି କରିବାକୁ ପଡ଼ିଲା। ମାର ଗଲାରେ ତମ ବଡ଼ ଭାଉଜ ଏଠି କଣ ମୋଟା ଅଛି ନା ଆଉ ମତେ ଦେଖି ତମେ ବାକି କିଛି ଦିନ ଖାଇଥାଉ। ବଡ଼ ଭାଉଜ ହଉଛନ୍ତି ମୋ ପାଇଁ ମା। ଆଉ ତମେ କେବେ ମୋ ବଡ଼ ଭାଉଜ
समोर आणि काहीतरी तू एमती म्हणून बोलले आणि त्याच्याही तू गमचिरी केलेली हसी ମୁଁ ଜାଣିପାରୁନି ତାତି ଗୁଟା ଦେଇ ଅତି ଯତ୍ନରେ କରିଥିଲ ପରେ ବାୟା ବସାଟା ଉପରେ କେଉଁ କାଳ ବୈଶାଖୀ ବା ନଜର ଲାଗି ଯାଇଛି ଯେ ସେଇଟା ଖାଲି ଭାଙ୍ଗି ଭାଙ୍ଗି ଯାଉଛି ଆରେ ଏ ସମୟ अरे कबे की भाई वो सकीरा जीता कभी ना अरे कहा तू करो तो सही तू हंसी भाई मुझे जोर से चली गए कौन है ना सरोज में तो चली से तुमको के बेला बेला चली गई हमें मन दुख करनी अरे के बीच मन दुख करनी अरे तोते गोटिए मुहूर्त पाखरू दूरेई देली अरे तोते छाड़िबू बंसी भाई आखि अलवाई मो पाद दीटा को बांधी दियानी बंसी पहना करो तुम कलम कर बदले मुंडे गई ए घर जाई चली जीवी জীবনটা